ຫຼັງຈາກທີ່ສາວນ້ອຍໃຫ້ອາຫານກົບອາຫານປາລຽບຮ້ອຍແລ້ວ, ຕອນນີ້ສາວນ້ອຍກະຊິໄປຫາເລາະທົ່ງ, ຊິໄປເບິ່ງໂຕ່ງຄ່ະ. ແຕ່ວ່າມື້ນີ້ສາວນ້ອຍໄດ້ເສດອາຫານມານຳ. ນີ້ ເສດອາຫານທີ່ເຮົາເທໂຮມໄວ້ເນາະ. ໃນທຸກມື້ສາວນ້ອຍກະຊິເທໂຮມໄວ້, ເພາະຕອນເຊົ້າເຮົາກະຊິເອົາມານຳ. ນີ້ ອັນນີ້ເປັນເສດເຂົ້າເສດອາຫານ, ສາວນ້ອຍຊິເອົາໃຫ້ໃນປາໜອງສະ ບໍ່ເທິງກະ ບໍ່ເທິງເນາະ. ສ່ວນໂຕນີ້ຊິມີເປັນຕົ້ມເນື້ອ ກະຊິຂາວຈັກໜ້ອຍ, ສາວນ້ອຍຊິເອົາລົງໄປໃຫ້ໜອງສະທີ່ໃກ້ໂຕ່ງບໍ່ລຸ່ມເນາະຄ່ະ, ເພາະວ່າບໍ່ນັ້ນຊິມີປາໃຫຍ່ ຊິມີປາກິນເນື້ອຄ່ະ ຕົງນັ້ນນະ. ເພາະວ່າບໍ່ເທິງສາວນ້ອຍສ່ວນມາກຊິມີປານິນຄ່ະ, ປານິນເນາະ ເພິ່ນຊິກິນພືດຜັກ, ເຮົາກະຊິໃຫ້ແຕ່ເປັນເຂົ້າ. ແຕ່ວ່າຕອນນີ້ຍ່າງໄປສາກ່ອນ, ດຽວໆ ຂໍເອົາຄຸກ່ອນ. ໂອ້ຍ ອີລຸງຕຸງນັງ ອີລຸງຕຸງນັງ. ເປັນຄືກັນຢູ່ບໍ່ຄະ? ຊິໄປທາງໃດກໍແບບນີ້ເນາະ, ຄັນຊິໄປທາງໃດກໍຕ້ອງແບບນີ້ຄ່ະ. ນີ້ແບບນີ້ໄດ້ຢູ່, ໄປແບບນີ້ເລີຍ. ມື້ວານນີ້ບ່າວງົມຊາວເພິ່ນກໍມາຕັດຫຍ້າໃຫ້ສາວນ້ອຍຈ້າ. ກໍໄດ້ປ່ຽນກັນມາເນາະ, ຄັນຜູ້ໜຶ່ງມາ ຜູ້ໜຶ່ງກໍຕ້ອງຢູ່ບ້ານ. ມື້ວານນີ້ເພິ່ນເຫັນວ່າສາວນ້ອຍສັບຫຍ້າ, ມື້ກ່ອນສາວນ້ອຍມາສັບຫຍ້າຈ້ະ. ເພິ່ນກໍເລີຍວ່າ ອ້າວ ດຽວມື້ນີ້ເພິ່ນອອກ, ມື້ວານນີ້ເພິ່ນກໍເລີຍວ່າ ດຽວອອກໄປຖາງໄປອັນຕັດຫຍ້າໃຫ້, ເພິ່ນໃຊ້ເຄື່ອງຕັດຫຍ້າຕັດເນາະ. ເບິ່ງໝາກຫຸ່ງເຮົາ ຕົ້ນນີ້ຕຳບໍ່ແຊບຈ້ະພີ່ນ້ອງจ๋າ, ແຕ່ວ່າເຮົາເອົາໄວ້ກິນສຸກເນາະ. ອັນເນື້ອເພິ່ນຢາກສີຫຍາບໆ. ມື້ກ່ອນສາວນ້ອຍມາຖາງຫຍ້າ ມາສັບຫຍ້າຕົງນີ້ ອະນາໄມພັດທະນາ ຕົງທີ່ສາວນ້ອຍເຮັດປູກພືດຜັກສວນຄົວຈ້າ, ກໍເລີຍວ່າໄດ້ຕົ້ນມະເຂືອເຂືອຕົ້ນໜຶ່ງຈ້າ. ອະນຸບານເອົາໄວ້ລຽບຮ້ອຍແລ້ວ ແລ້ວກະໄດ້ນີ້ນຳ ຜັກອີ່ຕູ່ ເພາະວ່າສາວນ້ອຍເຄີຍປູກໄວ້ເນາະ, ສົງໄສຊິເປັນແນວເພິ່ນຫຼົ່ນດອກ ເວລາດອກເພິ່ນຫຼົ່ນ. ນີ້ຄ່ະ ຜັກອີ່ຕູ່ຕົ້ນໜຶ່ງກະອະນຸບານໄວ້ລຽບຮ້ອຍຈ້າ, ໃສ່ຝຸ່ນໃສ່ປຸຍເພີ່ມເຂົ້າໄປ ແລ້ວກະເອງງາມໆ ສາວນ້ອຍກໍເລີຍເກັບໄວ້ເນາະ. ນີ້ໄດ້ສອງກະຖາງ ກໍເລີຍເກັບໄວ້ ເພິ່ນສວຍງາມ. ແຕ່ວ່າລືມຢ່າງໜຶ່ງ ປຸຍພີ່ນ້ອງຈ້າ. ສາວນ້ອຍລືມ. ໂອ້ ກັບມາເຫັນຝົນຕົກເນາະ, ປຽກໝົດຍອດຄ່ະ. ບໍ່ເປັນຫຍັງ ດຽວເຮົາຊິເອົານ້ຳເພິ່ນໄປຫົດໃສ່ຕົ້ນໄມ້ຈ້າ. ດຽວສາວນ້ອຍຊິເລີ່ມທຳການເພາະເບ້ຍພືດຜັກເນາະ, ເບ້ຍເພາະໝາກພິກ ໝາກພາຍ ໝາກເຂືອ ຕຽມເອົາໄວ້ລົງດິນປູກຈ້າ. ນີ້ ໃນພວກນີ້ ນີ້ບ່າວງົມຊາວເພິ່ນຕັດຫຍ້າໃຫ້. ຫົວສີໄຄເຮົາກະແປນອອກແດ່ຈັກໜ້ອຍເນາະ, ຍັງຄ້າງຟາກເບື້ອງນັ້ນຄ່ະ, ຍັງຟາກເບື້ອງນັ້ນ. ດຽວສາວນ້ອຍກໍຊິຄ່ອຍໆສັບໄປ. ໄປ ຄລິບນີ້ກໍບໍ່ມີຫຍັງຫຼາຍ, ຊິພາລົງໄປເລາະທົ່ງ, ກໍເລີຍອັບເດດວ່າມື້ວານນີ້ບ່າວງົມຊາວມາຕັດຫຍ້າ ຖາງຫຍ້າໃຫ້ຊື່ໆເນາະ. ພາຊົມພາເບິ່ງໃນສວນເຮົາກໍຊິຮົກໆຈັກໜ້ອຍ, ຍັງບໍ່ລຽບຮ້ອຍ, ຍັງບໍ່ເປັນຕາຊົມ ບໍ່ເປັນຕາສວຍງາມ. ອັນນີ້ສາວນ້ອຍເອີ້ນດອກບົວບົກ, ບ້ານພີ່ນ້ອງຈັກເອີ້ນຫຍັງດອກເນາະ, ສາວນ້ອຍເອີ້ນດອກບົວບົກຄ່ະ. ນີ້ ປົກກະຕິນະ ຊ່ວງສົງການເພິ່ນຊິບານ ດອກຊິງາມເດ້ຄ່ະ. ໄປ ດຽວສາວນ້ອຍຊິພາລົງໄປເບິ່ງຢາມໂຕ່ງສາກ່ອນ, ໄປຢາມໂຕ່ງນຳກັນເນາະ, ໄປເບິ່ງວ່າມື້ນີ້ສາວນ້ອຍຊິໝານຫຍັງ. ດຽວສາວນ້ອຍຂໍເອົາຂອງສາກ່ອນຈ້າ. ຂອບຄຸນສຳລັບການຕິດຕາມຮັບຊົມເດີ້.